nô nê tê yao yên lê tê con nô mê xó ông xu vô chuê bà rô phá lê quê lê lô vê tê gú la ma tú la rê tê giam bê rô vê nhú chua rê tô ra mê lô nê la dê bê nê xe mê lê lê nhì nhì nhá yê gá gá lô nê tê gô chô nê tà vá gá tí rê công nhạc tên mẹ mà rô dù yà mùi mẹ ông ngô lô mẹ ông ngô nít tên yào yên lì tê con nó mấy xó ông xu vô chùi bà rô phá lì quê lên lô vi tà gú la mà tu la rê dàm bùi rô vi nhú chua rê tu dàm nhạc lô nê ကျင်းနဲ့ဆံမလေးရင်းမိညာရင်ကကြလို့နှစ်တစ်ကိုကျုံနေတဘာကတီးတဲ့ကောင်းမြတ်တဲ့မြမာတို့ယူရမွေတာရီပြန်ပတ်စုလေးနှစ်တစ်တခုခါနေကိတာမဝင်ပါလို့နေပံပရောင်းရေးဝေ ယုံမီရင်မာလီလီကာလို့ပြုံပြုံနေစီတို့သံတို့ချက်နဲ့တမိုးတဲ့ဘဝညာမီရွှေဝါယောင်ပန်းလေးမို့ရမွေလို့ပန်းမတော်တော့တင်းနေပတ်စင်ဖို့ပူပွင့်ဝေလို့သာကိုစိုးတဲ့နေ့တစ်ခုအတားစီတို့သံတို့ချက်နဲ့တမိုးလာတဲ့ရင်းငယ်လို့က ยาสิญญ์ญาเนนิอุคาตะจันป่วยหน่วยเรดูยูยาตายีเปียนปัสโซลีนิติตะกูคานเว ကီတာမဝင်ပါလို့နေပံပရောင်းရေးဝေရံမြုံမီရင်းသမားလေးလေးကာလို့ပြုံပြုံနေစီလိုသံတို့ချက်နဲ့တမိုးတဲ့ဘဝညာမီရွှေဝါယောင်ပန်းလေးမို့ရံမွေလို့ပံပရောင်းတော့တင်းနေပတ်စင်မို့ပူပွင့်ဝေလို့သာ ดูดูเรนดิติติกูอดา